जो महाप्रभु कौन सी कथ को विचार मीछ कई जो मैंने ठकवाक चेस्टा करस दंड निश्चित पाइप आगामी दिन में अर्थात से रिपोर्ट सहित आज कौन संपर्क जो नहीं तदंत हाँ तार रिपोर्ट में सबको निश्चित भाव में रिपोर्ट रिपोर्ट आधार निया पा कि आम ए बाबद तदंत कर आगामी दिन में जो तदंत को आधार करके आग को କ'ଣ ହେବ କ'ଣ ନାହିଁ ସେ ବାବଦରେ ନିଷ୍ପତ୍ତି ନେଲେ ଆମେ ଗୋଟେ କଠୋର ନିଷ୍ପତ୍ତି ନେଲୁ ଯେ ମନ୍ଦିର ଭିତରେ ଦର୍ଶନ କରିବାକୁ କୌଣସି ବ୍ୟକ୍ତି କୌଣସି ଭିଭିଆଇ ପି କୌଣସି ଗଣ୍ୟମାନ୍ୟ ବ୍ୟକ୍ତି କାହାକୁ ଏଥର ଆମେ পরমিশন দেবা না যে বাস্তবায় পর্দা পছরে থাই কি তৃতীয় মহা মুখ্যমন্ত্রী দপ্তর ইত্যাদি ইত্যাদি কই সরকার এক ভ্রষ্ট রাস্তা নে প্রথমে সে দণ্ডিত কমিটি করা যথাবি নিশ্চিত ভাবে আমাদের আমিচার্য অ এবং নিশ্চিত ভাবে সে বাবদে সরকার কঠোর নিষ্পতি নে প্রধানমন্ত্রী ভাষায় অঙ্গা যাবে নিশ্চিত ভাবে ভক্ত আসবে ଶୃଙ୍ଖଳିତ ଭାବରେ ଦର୍ଶନ କରିବେ ଏବଂ ଶୃଙ୍ଖଳିତ ଭାବରେ ସେ ଘରକୁ ଫେରିବେ ଦର୍ଶନ ପାଇକି ମନ ବୋଧ କରିକି ସେମାନେ ଘରକୁ ଫେରିବେ ଏହା ପାଇଁ ଗୋଟେ ପୁରା ସମ୍ପୂର୍ଣ୍ଣ ରୂପେ ଏକ ବ୍ଲୁପ୍ରିଣ୍ଟ ତିଆରି ହୋଇଛି ସେଥିରେ ସାମାନ୍ୟ ଷ୍ଟ୍ରକ୍ଚରାଲ୍ ଆବଶ୍ୟକତା ଯାହା ଅଛି ତାକୁ ବି କରାଯିବ ଏବଂ ତାଙ୍କୁ ଠିକ୍ ଭାବରେ ଦର୍ଶନ କରିକି ପୁଣି ଘରକୁ ଫେରିବାର ଯେଉଁ ବ୍ୟବସ୍ଥା ତାକୁ ବି କରାଯିବ ସ୍ୱତନ୍ତ୍ର ଭାବରେ ମୁଖ୍ୟ ପ୍ରଶାସକ ନିଯୁକ୍ତି ଆମର ଗୋଟେ ସର୍ଟ୍ ଏଜେଣ୍ଡା ଭିତରେ ଶହେ ଦିନର ଏଜେଣ୍ଡା ଭିତରେ ଅଛି ଏବଂ ଖୁବ୍ ଶୀଘ୍ର ଆମେ ରଥଯାତ୍ରା ପରେ ପରେ ସେ ବାବଦରେ ଏକ ନିଷ୍ପତ୍ତି ନେବାକୁ ଯାଉଛୁ ନମସ୍କାର ଓଡ଼ିଶାରେ ସରକାର ପରିବର୍ତ୍ତନ ହୋଇଛି ଏବଂ ମନ୍ତ୍ରୀମାନେ ପୂରା ମନ୍ତ୍ରିମଣ୍ଡଳ ଦାୟିତ୍ୱ ନେଇସାରିଛନ୍ତି ଏ ମନ୍ତ୍ରୀମାନଙ୍କ ଭିତରେ ପ୍ରଥମ ଥର କରି ବିଧାୟକ ଭାବେ ନିର୍ବାଚିତ ହୋଇଥିବା ଏବଂ ଗୁରୁତ୍ୱପୂର୍ଣ୍ଣ ବିଭାଗ ଯାହାଙ୍କ କାନ୍ଧରେ ନଷ୍ଟ କରାଯାଇଛି ସେଭଳି ଜଣେ ମନ୍ତ୍ରୀ ଆଜି ଆମ ସହିତ ଅଛନ୍ତି ତାଙ୍କ ସହିତ ଆମେ ସ୍ୱତନ୍ତ୍ର ଭାବରେ ଆଲୋଚନା କରିବା कारण जो, को जन्ता नहुची, जो प्रसंग को प्रसङ्गको भितिकरिक भारतीय जनता पार्टी आज क्षमतासीन हुन्छ जोगुडिक निर्वाचन र मुख्य से प्रसंग को पूरण गर उत्तरदायित्व तान्धर अझ चालन्छु आम स्वागत गर्नु पूर्त तथा अबकारी मंत्री श्री पृथ्वीराज हरिचन्दनको दर्श्चन्दन आउँदा बहुत बहुत स्वागत न्यूज को एवं अनेक अनेक अभिनंदन प्रथम थर विधायक निर्वाचित हे এবং গুরুত্বপূর্ণ বিভাগের ক্যাবিনেট ভাবে আপনার দায়িত্ব মিছে এবং ওড়শা বাসীর অনেক আশা আপনার বর্তমান নির্ভর করছি তো প্রথমে আমি আপনার জাঁয়া চাইবু যে গুড়িয়ে লোক আশা তা ভিতরে আপনার তো নিশ্চিত রূপে কিছু প্রায়োরিটি প্রাথমিকতা কেউটা দেবে সেটা আপনার নিশ্চিত রূপে নির্ণয় করে এবং যে প্রথম শহেদিনের এজেন্ডা কথা কাহয যেটা প্রতিফলন করি যে আগামী পাঁচ বর্ষ যা এ সরকার কিভাবে ভাবে কাম করা যাচ্ছে বা আপনার বিভাগ কিভাবে ভাব কাম করা যাচ্ছে তো আপনার নিশ্চিত রূপে কিছু স্থির করে আগামী শহেদিনের এজেডা কোণ আপনার প্রাথমিকতা রহব দেখুন গোটি কথা স্পষ্ট অবিশ বর্ষর সরকার কোক যেত হটাই লোক যেত প্রত্যাখ্যান করেছেন সে লোকর একপেক্টেসন বহু উচ্চা অ ସମସ୍ତଙ୍କୁ ଆମେ ଯେଉଁ ସଂକଳ୍ପପତ୍ର ମାଧ୍ୟମରେ ଭାରତୀୟ ଜନତା ପାର୍ଟି ନିର୍ବାଚନ ପୂର୍ବରୁ ଯାହା ପ୍ରତିଶ୍ରୁତି ଦେଇଥିଲା ଆମ ପାଇଁ ସବୁଠୁ ବଡ଼ ପ୍ରାଥମିକତା ସେ ପ୍ରତିଶ୍ରୁତି ଗୁଡ଼ିକ ପୂରଣ କେମିତି କରାଯିବ ଆମେ ଓଡ଼ିଶା ପ୍ରଦେଶର ଆଗାମୀ ଦିନର ପଚିଶ ବର୍ଷର ଯୋଜନାକୁ ଆଖି ଆଗରେ ରଖିକି ପଚିଶ ବର୍ଷର ଗ୍ରୋଥ୍କୁ ଓଡ଼ିଶା ପ୍ରଦେଶର ଆଖି ଆଗରେ ରଖିକି ବାକି ଯୋଜନା ଗୁଡ଼ିକ ବି ଆମେ ପ୍ରସ୍ତୁତ କରୁଛୁ ଏବଂ ସାଇମଲଟାନିୟସ୍ ୱେରେ କରୁଛୁ ଗୋଟିଏ ଦିଗରେ ସଂକଳ୍ପପତ୍ର ଆଉ ଗୋଟିଏ ଦିଗରେ ଆଗାମୀ ପଚିଶ ବର୍ଷର ଓଡ଼ିଶା ଏ ଯୋଡ଼ିକକୁ ତାଳ ଦେଇକି ଆମେ ତା'ର ଯୋଜନା ପୁରାପୁରି ଭାବେ ବିସ୍ତୃତ ଭାବେ କରୁଛୁ ତିନୋଟି ଭାଗରେ ଏ ପୁରା କାମକୁ ବିଭକ୍ତ କରାହେଉଛି ଗୋଟେ ଆଗାମୀ ଶହେ ଦିନ ଭିତରେ କ'ଣ କରିବୁ ଗୋଟେ ପ୍ରଥମ ବର୍ଷ ସରକାରର ସେ ଭିତରେ କ'ଣ ହେବ ଏବଂ ଆସନ୍ତା ପାଞ୍ଚ ବର୍ଷ ଭିତରେ କ'ଣ ହେବ ଯେଉଁ କଥା ଆମେ ପ୍ରଥମ ଦିନ ଯେଉଁଦିନ ଶପଥ ଗ୍ରହଣ କଲା ମନ୍ତ୍ରିମଣ୍ଡଳ ସେଇଦିନ କାଉନ୍ସିଲ୍ ଅଫ୍ ମିନିଷ୍ଟରର ବୈଠକ ଘଣ୍ଟାଏ ଭିତରେ ହେଲା ଏବଂ ଚାରୋଟି ସବୁଠୁ ବଡ଼ ନିଷ୍ପତ୍ତି ସେହିଦିନ ଆମେ ଗ୍ରହଣ କଲୁ ଯାହା ଆମର ସଂକଳ୍ପପତ୍ରରେ ଥିଲା ଏବଂ ତାକୁ ସେ କ୍ରିୟାନ୍ୱୟନ କରିବାର ପ୍ରକ୍ରିୟା ସେଦିନ ଆରମ୍ଭ ହେଲା ପ୍ରଥମ କଥା ଥିଲା ଯେଉଁ କଥା ଲମ୍ବା ସମୟ ଧରିକି ପ୍ରଭୁ ଶ୍ରୀଜଗନ୍ନାଥଙ୍କୁ ଭଲ ପାଉଥିବା ତାଙ୍କୁ ନିଜର ଆରାଧ୍ୟ ଦେବତା ବୋଲି ମନେ କରୁଥିବା ଓଡ଼ିଆ ଜାତିର ଲୋକମାନେ ଯାହାକୁ ଅପେକ୍ଷା କରିଥିଲେ যে চারি চারিদুয়ার খোলা হব দর্শন পাই এবং দর্শন দর্শনপ্রাই খোলা হলে লোক লোক আগ ভক্ত আগবান ভিতরে যে দূরতা তেয়ারি করলে গত সরকার সে দূরতা কোটি বন্ধ হব চারিদুয়ার খোলিবার নিষ্পতি মন্ত্রিমণ্ড তেয়ারি হবার ঘন্টা এ ভিতরে এবং প্রভু শ্রীজগন্নাথ মন্দিরের মরামতি আরম্ভ করি বিভিন্ন কথা নিয়ে কি গোটে বিট প্রশ্নবাসি লা ପ୍ରଭୁଙ୍କର କୌଣସି ଆବଶ୍ୟକତାକୁ ମେଣ୍ଟେଇବାକୁ ମନ୍ଦିର ମ୍ୟାନେଜିଂ କମିଟି ହେଉ ମନ୍ଦିର ହେଉ ଏମାନେ ସରକାରଙ୍କ ପାଖରେ ହାତ ପୋତେଇବାକୁ ପଡ଼ୁଥିଲା ସେ କଥାରେ ସେଭଳି ଏକ ସ୍ଥିତିକୁ ଦୂର କରିବା ପାଇଁ ପାଞ୍ଚଶହ କୋଟି ଟଙ୍କାର କର୍ପସ୍ ଫଣ୍ଡ ରାଜ୍ୟ ସରକାର ନିଷ୍ପତ୍ତି ନେଲେ ଯେଉଁଟାକି ମନ୍ଦିରର ମରାମତିଠୁ ଆରମ୍ଭ କରିକି ମନ୍ଦିରର ଯେକୌଣସି ଆବଶ୍ୟକତା ପଡ଼ିବ ଏ କର୍ପସ୍ ଫଣ୍ଡ ସେଥିପାଇଁ ଆଭେଲେବୁଲ୍ ଥିବ ତୃତୀୟ କଥା ହେଲା

ଆମେ ପଚାଶ ହଜାର ଟଙ୍କାର ସୁଭଦ୍ରା ଯୋଜନାରେ କ୍ୟାସ୍ ଭାଉଚର ଦେବୁ ଇଏ ଚାରୋଟି ବଡ଼ ନିଷ୍ପତ୍ତି ଆମେ ମନ୍ତ୍ରିମଣ୍ଡଳ ଗଠନ ହେବାର ଘଣ୍ଟାଏ ଭିତରେ ନେଲୁ ତେଣୁକରି ଏ ସରକାର ଗୋଟିଏ ଜିନିଷ ତ ପ୍ରମାଣିତ କଲା ଯେ ଗୋଟେ ବଡ଼ ନିଷ୍ପତ୍ତି ନେବାକୁ ଗୋଟେ ବଡ଼ ନିଷ୍କର୍ଷରେ ପହଞ୍ଚିବାକୁ ସରକାର ଗୋଟେ ପ୍ରଚଣ୍ଡ राजनैतिक इच्छाशक्तिवर जो आवश्यकता से इच्छाशक्ति सरकार पक्षे अच्छी से से कथा निष्पत्ति से सेशावासी भी जाणिले से निष्पत्ति को देखिकी एक प्रमाणित भी कल आम पाखे इच्छाशक्ति अच्छी ओडार विकासपी तक वर्तमान जो योजना जो तैयारी संकल्प पत्र आधार एक योजना तैयारी जो, जो फ्यूचरिस्टिक प्लां ଆସନ୍ତା ପଚିଶ ବର୍ଷର ଯେଉଁ ଆବଶ୍ୟକତା ଅଛି ସେ ଆବଶ୍ୟକତାକୁ ଆଖି ଆଗରେ ନେଇକି ଯୋଜନା ତିଆରି କରୁଛୁ ତେଣୁକରି ଇଏ ଯୋଡ଼ିଏ କଥାକୁ ଆଧାର କରିକି ଆମେ ସମ୍ପୂର୍ଣ୍ଣ ରୂପେ ପ୍ରସ୍ତୁତ ଅଛୁ ଯେ ଆସନ୍ତା ଦୁଇ ହଜାର ଛତିଶ ମସିହା ବେଳକୁ ଯେତେବେଳେ ଓଡ଼ିଶା ଗଠନର ଶହେ ବର୍ଷ ପୂର୍ତ୍ତି ହେବ ସେତେବେଳକୁ ଅନ୍ତତଃ ଗୋଟେ ସମ୍ପୂର୍ଣ୍ଣ ବିକଶିତ ଓଡ଼ିଶାର ରୂପାନ୍ତରଣ ସେ କଥାକୁ ପୁରାପୁରି ଭାବରେ ଆମେ ଆଖି ଆଗରେ କରିବୁ ଦେଖେଇବୁ ଏବଂ ଓଡ଼ିଶା ପ୍ରଦେଶର ଜନସାଧାରଣ ବି ସେ କଥା ଅନୁଭବ ବି କରିବେ ବହୁତ ବଢ଼ିଆ কিন্তু সুত হরিচন্দন আমি যদি দেখবা যে প্রথম নিষ্পতি আপন যে কলে চারি নিষ্পতি প্রথম ক্যাবিনেট্রে আপনার সরকার দ্বার খোলি এটা গোটে নিশ্চিত রূপে প্রেমিং জগন্নাথ প্রেমীকর লাশা বাসীর দাবি কি পূর্ব সরকার তাকে অনদেখা করে আসলে আপনার এ নিষ্পতি জগন্নাথ প্রেমী ওড়শা বাসী বহুত স্বাগত করছেন কিন্তু এ কথা কুইকি মধ্যে প্রশ্ন উঠিলা যে এ নিষ্পি কার্যকারী করা কিন্তু গোটে যে নিয়ন্ত্রণ করা যে ব্যবস্থাটি তিরি করা কথা বোধহয় সে বিষয়ের সেই যে আপনার পরবর্তী সময় স্পষ্টীকরণ দিয়েসারি ছুটি লা এবং ভিড় সেই গোটা মানে আশা করা যাও নাই এইভাবে ভিড় হব সৌভাগ্যবশ তা পরবর্তী সময়ের মহাপ্রভু অনস্বরু গেলে এবং সেটি মধ্যে ভিড় কম না বর্তমান কিন্তু যেতবে ফেরি আসবে নীলাদ্রি বিজে সরিব এবং পরবর্তী সময় কিছু মেকানিজম তৈরি যা কি। चारिवार खोला हवं पूर्वभळी आता रहिंतु मंदिर भिड नियंत्रण आज्या नु गोटी कथा स्पष्ट करू चारिवार खोला भावा बेगर सहित जो भक्त समस्त एका सहित दर्शन करारिदार खोला हवा कारणू अधिका मे भक्त संख्या मंदिर भिते बढला ଭିଡ଼ ନିଶ୍ଚିତ ଭାବରେ ହୋଇଛି କୌଣସି ଅଘଟଣ ହୋଇନାହିଁ ଶୃଙ୍ଖଳା ଶୃଙ୍ଖଳାକୁ ଯେଉଁଭଳି ଭାବରେ ନିୟନ୍ତ୍ରଣ କରିବା କଥା ସେ କଥା କରା ବି ଯାଇଛି ତେଣୁକରି ଏଠି ଦ୍ୱିତୀୟ କଥାଟି ହେଉଛି ଭଗବାନଙ୍କର ନୀତିକାନ୍ତି ଏବଂ ଦର୍ଶନ ଇଏ ଯୋଡ଼ିଏ କଥାକୁ ସମ୍ପୂର୍ଣ୍ଣ ଶୃଙ୍ଖଳିତ କରିବାକୁ ଆମେ ଏକ ବ୍ଲୁପ୍ରିଣ୍ଟ ବି ପ୍ରସ୍ତୁତ କରିବା ଆରମ୍ଭ କରିଛୁ एवं बहुत शीघ्र रत्नात्रा परे परे जैसे बेले ठाकुरांगर निर्लेद्री विजय होगा, सितरे वले ताप परे परे तुरंत आमे से कथा को आधार करके तारी उपरे जहाँ जो आमे योजना करीचु से कथा होगा, भक्तों असीबे শৃঙ্খলিত ভাব দর্শন করবে এবং শৃঙ্খলিত ভাব সে ঘরু ফেরবে দর্শন পাইকি মন বোধ করি সে ঘর ফেরবে গোটে পুরা সম্পূর্ণরূপে এক ব্লুপ্রিট তেয়ারি হয়েছে সেট্রকচার আবশ্যকতা যা আছে তাকে এবং তা ঠিক ভাবলে দর্শন করি পি ঘর ফেরবার যে ব্যবস্থা তাকে ভগবান নীতিকা কৌশি বিলম্ব হব না সেবায় বন্ধু মান সাগরে ব্যাপক আলোচনা হয়েছি আহরিবি আলোচনা আগক হব এবং নীতিকা কৌশি পরিবর্তন হব না সে কথা আমি ସ୍ପଷ୍ଟ ଭାବରେ ଆଗାମୀ ଦିନରେ ତା'ର ଏକ ପରିଚାଳନା ପ୍ରକ୍ରିୟା ଯାହା ଅଛି ତାକୁ ବି କରିବାକୁ ଯାଉଛୁ ତେଣୁକରି ପ୍ରଭୁଙ୍କର ନୀତିକାନ୍ତି ଆଉ ଦର୍ଶନ ଏଥିରେ ଆଗାମୀ ଦିନରେ ବି କୌଣସି ବିଶୃଙ୍ଖଳା ହେବ ନାହିଁ ସେ ଗ୍ୟାରେଣ୍ଟି ଆମ ସରକାର ଦେବାକୁ ଯାଉଛି ଏବଂ ଆଗାମୀ ଦିନରେ ନୀଳାଦ୍ରି ବିଜେ ପରେ ଗୁଡ଼ିଏ ପରିବର୍ତ୍ତନ ହେବାର ଅଛି ସେ ପରିବର୍ତ୍ତନ ନିଶ୍ଚିତ ଭାବରେ ଆମକୁ ଏସବୁ କରିବା ପାଇଁ ସମ୍ପୂର୍ଣ୍ଣ ରୂପେ ସହାୟକ ହେବ ଏବଂ ସମସ୍ତେ ପୁରୀବାସୀଙ୍କଠୁ ଆରମ୍ଭ କରି ଭକ୍ତ ସମାଜଠୁ ଆରମ୍ଭ କରିକି ସେବାୟତମାନଙ୍କ ପର୍ଯ୍ୟନ୍ତ ସମସ୍ତେ ଏଥିରେ ଆମକୁ ତାଙ୍କର ସମ୍ପୂର୍ଣ୍ଣ ଅଙ୍ଗୀକାରବଦ୍ଧତା କୋପରେସନ୍ ପୂରା ଦେଉଛନ୍ତି ଏବଂ ସେ କଥାକୁ ଆମେ ସଫଳତାର ସହିତ କରିବୁ ରାଜ୍ୟର ନୂଆ ଆଇନ ମନ୍ତ୍ରୀଙ୍କଠାରୁ ଓଡ଼ିଶାବାସୀ ଏ କଥା ଜାଣିବା ପାଇଁ ଉତ୍ସୁକ ରତ୍ନଭଣ୍ଡାରକୁ ନେଇକି ଭିତର ରତ୍ନଭଣ୍ଡାର କେବେ ଖୋଲାଯିବ ତା'ର ମରାମତି କେବେ ହେବ ଗଣତି ମଣତି କେବେ ହେଇକି ପ୍ରକୃତ ତଥ୍ୟ ଯେଉଁ ସନ୍ଦେହ ସମସ୍ତଙ୍କ ମନରେ ଅଛି ଯେ ପୂର୍ବ ସରକାର ଯେଉଁଥିପାଇଁ ଭୟ କରୁଥିଲେ ଏତେ ଦାବି ସତ୍ତ୍ୱେ এতে ভাওয়বেগ সত্ত্বে খোলু ন এবং স্পষ্ট চিত্র সামনা কু আসব যে প্রকৃত সুরক্ষিত অহা প্রভুকর রত্ন অলঙ্কার এ কথা আইন মন্ত্রী মুহু শুণবাইসী পুরা উৎসুকতার সহ অপেক্ষা করছেন দেখুন একথা মুপ করে দে রত্নভণ্ডার নিশ্চিত খোলা হব সে বাবদে সরকার নিষ্পতিসারি কেবে খোলা হব তারিখ আপনার দুই তিন দিন ভিতরে সে বাবদে সরকার তারিখবি জনাইবে তেকরি সে বাবদে যে স্পষ্টতা একথা অ যে রত্নভণ্ডার খোলা যাবার নিশ্চিততা এবং তারিখ ঘোষণা হবার নিশ্চিততা এই যোড়িয়ে কথা ভাবে ভাবেশা বাসীক উপস্থাপন করা চাইবি এবং আগামী বহু খুব শীঘ্র এ বাবদরে যে তারিখ ঘোষণা এবং বাকি যা যা কথা রত্নভণ্ডার খোলা যাওয়া সম্পর্কিত অ সম্পর্ক নিশ্চিত ভাব আমি ওড়শা বাসী আগে পুরা খোলা ফর্দ ভলিয়া সে কথা রখিবু এবং বহু শীঘ্র আমি রত্নভণ্ডারে খোলা যাব এবং গণতিমণতি করবার যে প্রক্রিয়া ताकु भी बहुत शीघ्र से कथा निश्चित भाव भावर एक संपूर्ण गुरुत्वपूर्ण दायित्व हिसाब हिसाबले आमर आमे जो कथा आगे आग्रह से कथा निश्चित भाव भावर खूब शीघ्र यार निष्पत्ति लोकको आग्र खोल खोलिदियो निर्वाचन प्रचार समय सरकार को जि भारतीय जनता पार्टी आसु जो रिपोर्ट टी রঘুবীর দাস কমিশন রিপোর্টটি আজ পর্ চাপিকি রখা যাই চাবি হজা প্রসঙ্গে সে রিপোর্ট সার্বজনীন করা এ প্রসঙ্গে আপনার কিছু নিষ্পতি দেখুন প্রথম কথা হচ্ছে রত্নভণ্ডার খুলি প্রভুকর যা সেটি অলঙ্কার এবং অন্যান্য জিনিস তার গণতি মণতি সার হচ্ছে এক সম্পূর্ণ প্রাথমিকতা দ্বিতীয় হচ্ছে যে বাকি যে ডিসক্রিপান্স হয়েছে তা বাবদে যে কথা নেই রত্নভণ্ডার চাবি হাজার কথা নুহে ক ତିନୋଟି ଜାଗାରେ ତିନୋଟି ଚାବି ତାର ରହେ କିନ୍ତୁ ଚାବି ମିଳୁନାହିଁ ଏସବୁ କଥା ଯେଉଁ ଅଛି ବିଭିନ୍ନ କଥା ଗତ ସରକାର ସମୟରେ ଚାବି ମିଳିଲା ନାହିଁ ଡୁପ୍ଲିକେଟ୍ ଚାବି ମିଳିଲା କେଉଁଠି ଟ୍ରେଜେରୀରେ କିଏ ରଖିଲା କ'ଣ କଲା ଏସବୁ କଥା ନେଇକି ଯେଉଁ ସବୁ ଦ୍ୱନ୍ଦ୍ୱ ବାହାରିଥିଲା ତାର ଯେଉଁ ତଦନ୍ତ ହେବା କଥା ସେ ହେଉଛି ଦ୍ୱିତୀୟ ପର୍ଯ୍ୟାୟର କଥା ପ୍ରଥମ ପର୍ଯ୍ୟାୟର ଭଗବାନଙ୍କର ଜିନିଷ ଠିକ୍ ଠାକ୍ ଅଛି ଏ କଥାର ସ୍ପଷ୍ଟତା ଆସିବ দ্বিতীয় কথা হোক যে এ বাবদে দোষী বাবদরে নিশ্চিত ভাবে তদন্ত হব ইয়ে জোড়িয়ে কথা আগপছ হয়েকি হব তেণ করে প্রথম কাম আমি সেটা সারিবু দ্বিতীয় পর্যায়ে সে আর কামটি নিশ্চিত ভাবে করি কেউ মানে মহাপ্রভুকর কোশি কথা বিলম্বিত করেছেন মিছ কিন্তু যে ঠকি চেষ্টা করছেন ওড়শা বাসীম তা দণ্ড নিশ্চিত পাইবে আগামী দিনের সে কথার স্পষ্টতা অ্যাঁ তদন্ত করবে দণ্ড দেবে কিন্তু সে যে তদন্তটি হয়েছিল পূর্ব সরকার করাইলে তার কী ফাই সামনা আসিলা সেটা বি জাঁয়া তার ফাই আসব সেবি আউ কিছু জিনিস সে স্টফল লা

ତାଙ୍କ ବାବଦରେ ନିର୍ଦ୍ଦିଷ୍ଟ ଏକ ତଦନ୍ତ ପ୍ରକ୍ରିୟା ନିଶ୍ଚିତ ଭାବରେ ଚାଲିବ ଆଗାମୀ ଦିନରେ ତା'ପରେ ନିଷ୍ପତ୍ତି ହେବ କ'ଣ ଦଣ୍ଡ ଦିଆଯିବ କ'ଣ ଅର୍ଥାତ୍ ସେ ରିପୋର୍ଟ ସହିତ ଆଉ କୌଣସି ସମ୍ପର୍କ ନାହିଁ ଯେଉଁ ନୂଆ ତଦନ୍ତ ହେବ ତା ରିପୋର୍ଟ ଉପରେ ସବୁକିଛି ନିଶ୍ଚିତ ଭାବରେ ସେ ରିପୋର୍ଟ ରିପୋର୍ଟର ଆଧାର ନିଆଯାଇପାରେ କିନ୍ତୁ ଆମେ ଏ ବାବଦରେ ଏକ ସ୍ପଷ୍ଟ ତଦନ୍ତ କରିବାକୁ ଚାହୁଁଛୁ ଆଗାମୀ ଦିନରେ ଯେଉଁ ତଦନ୍ତକୁ ଆଧାର କରିକି ଆମେ ଆଗକୁ କ'ଣ ହେବ କ'ଣ ନାହିଁ ସେ ବାବଦରେ ନିଷ୍ପତ୍ତି ନିଅ ତା ଅଛନ୍ତି ଏ ସ୍ୱତନ୍ତ୍ର ସାକ୍ଷାତକାରରେ ସୂତ ପୃଥ୍ୱୀରାଜ ହରିଚନ୍ଦନ আজ আমি কথা হোচে রাজ্য সরকার আইন অবকারী তথা পূর্ত মন্ত্রী শ্রী তো পৃথ্বীরাজ হরিচন্দন সহ আপনার পুঁথরে স্বাগত শ্রী তো হরিচন্দন মানবর সুপ্রিমকোর্ট শ্রীমন্দির শৃঙ্খলা কুইকি অনেকগুড়িয়োমর্শ দিয়ে গাইডলাইন কিছু প্রস্তুত করে এবং গোটে গাইডলাইন লা যে ডেডিকেটেড প্রশাসক কেবল যে কি শ্রীমন্দির দায়িত্ব এবং দিন পাই পূর্ব সরকার মানি লে এবং পরবর্তী সময় চিত্রে খিলাফ হল তো এ কথা বি আশা করা যে কেবে পুরা শ্রীমন্দিরপ্রাই স্বতন্ত্রভাবে সমর্পিত জন প্রশাসক দায়িত্ব রহবে দেখ খালি বিধি ব্যবস্থা অনুযায়ী জন সমর্পিত হলে চলব না যে মুখ্য প্রশাসক রহবে সি হৃদয়ের বি সমর্পিত হবার আবশ্যকতা আছে তেমকরি কাহকু করা সে বাবদে এক নিষ্পত্তি বহু শীঘ্র মানবর মুখ্যমন্ত্রী নেবে এবং সে বাবদে এক স্পষ্ট চিত্র বহু শীঘ্র জাঁয়ব ইয়ে মুখ্য প্রশাসক নিযুক্তি স্বতন্ত্র ভাবে মুখ্য প্রশাসক নিযুক্তি আমার গোটে স্ট এজেন্ডা ভিতরে শহেদিন এজেন্ডা ভিতরে অছি এবং খুব শীঘ্র আমি রথযাত্রা পরে পরে সে বাবদে এক নিষ্পতি নেওয়া যাওচু এবং মুখ্য প্রশাসক কেবল ডেডিকেটেড মুখ্য প্রশাসক জনে কথা বুঝবে মন্দির বাবদরে মন্দির প্রতিটি নিষ্পতি বাবদে এবং আমি যে কামগুড়ি করা যাচ্ছু

सीधा सड़ख भाव में केवल सही कथा को बुझे से भ कथार निष्पत्ति अच्छी बहुत शीघ्र आम ना से निष्पत्ति कर आउ गोटे कथा दिन तले गजपति महाराजा गोटे गणमाध्यम को प्रतिक्रिया रखिले से गोटे परामर्श टीए रखी श्रुक दर्शन स्लट बुकिंग कथा से प्रतिक्रिय रखी है এখানে আইন মন্ত্রী কণ মত রয়েছে তা সমস্ত জাঁয়া চাহুমান দেখুন দর্শনক শৃঙ্খলিত করা যে তিনি চারিটি বিভিন্ন পদক্ষেপ আমি নেওয়া যাওছু সেথিরে স্লট বুকিং এক অন্যতম পদক্ষেপ হব তেকর গজপতি মহারাজ যে কথা কিন্তু সে তা পরামর্শ নিশ্চিত ভাবে যোগ্য এবং সেথিরে সে চারিটি বিভিন্ন পদক্ষেপ জরিয়ায় আমি দর্শন প্রক্রিয়া কুড়া শৃঙ্খলিত করা চাহু সে স্লট বুকিং হুত আ পদক্ষেপ হৈ পাৰে এই সম্পৰ্কে আমি কিন্তু আইডৰ ডিছকচন কৰি মানে আমাৰ পুৰীৰ বিভিন্ন গণ্যান্য লোক হুন্তু ওড়াৰ বিভিন্ন ফ্ৰাটৰ্নিৰ লোক হুন্তু ভক্ত ভক্ত সমাজৰ বিভিন্ন লোক মানে হুন্তু কি সেবত মানে হুয়ু এ সমস্ত সহিত কমিটি শৃঙ্খলিত ভাবে পুরা পুঁ ভাব শ্রীমন্দি যে পরিচালনাটা আহ শৃঙ্খলিত করে হব সে বাবদে আমি চর্চা আলোচনা করি সে আলোচনা মাধ্যমে সব কথার গোটে নিষ্কর্ষে পঁচব এবং করবু এবং তাপম সময়সীমা বি নির্ধারণ করাছি বহু শীঘ্র এ কথা করা যে স্লট বুকিং কথা যেত আসিলা কিছু সেবায় তা খোলাখোলি ভাবে বিরোধ কলে যে এটা গ্রহণীয় নুঁ আমার পরম্পরার ଆପଣଙ୍କୁ କ'ଣ ଲାଗୁଛି ଯେ ସେ ଦେଖନ୍ତୁ ମନ୍ଦିର ଭିତରେ ଗୋଟେ ସମୟରେ ସାଢ଼େ ତିନିରୁ ଚାରି ହଜାର ଲୋକ ଯାଇପାରିବେ ଆଉ ଦର୍ଶନ କରିପାରିବେ ତେଣୁକରି ତାକୁ ଆଧାର କରିକି ଏଇଟା ହେଉଛି ଆଧାର ସେ ଆଧାର କରିକି ସେଥିପାଇଁ ଯେଉଁ ତିନି ଚାରିଟି ପଦକ୍ଷେପ ଆମେ ନେବାକୁ ଯାଉଛୁ ସେ ପଦକ୍ଷେପ ଏହି ଆଧାର ଉପରେ ପର୍ଯ୍ୟବେସିତ ହେବ ତାଠୁ ଅଧିକା ଲୋକ ହେଲେ ମନ୍ଦିର ଭିତରେ ଜାମ୍ ହେବ ତେଣୁକରି ସେସବୁ ଆଧାରକୁ ନେଇକି এবং গজপতি মহারাজ কর পরামর্শ নিশ্চিত ভাবে সে গটিয়ে স্বাগত যোগ্য কথা আৰু কিচি বন্ধু যো মানে সেবায়ে বন্ধু মানে যো মানকৰ दीर्घ दिन অভিজ্ঞতা আছে সেটি পুরীৰে দর্শন আৰ্থী মানুকো লম্বা সময় দেখোতিবা अनेक গণ্যমান্য লোক আছে যো মানুকো বি আমি তাকুকো বি শুনিচু এমতি अनेक গুডিয়ে জাগাৰ এইർച്ചচা আলোচনা আমি আৰম্ভ কৰি চৰিচু তনকৰ তাকু আধাৰ কৰি কি এ আধাৰ जे गोटे समय मंदिर केत रे बाकी समस्त परामर्श ये सब कुमें गोटे मडेल तायरी कर मडेल को आधार पूरा पूरापूरी भाव से योजनाटा को इम्प्लीमेंटेशन करा गोटे श्रीमंदिर परंपर जो भाव ये बर्ष बर्षर परंपरा जो जो उच्च यथोचित सम्मान मिलवा कथा से व्यवस्थाटा हुन जहाँको नै विभिन्न समय पूर्व सरकार समालोचनार शिकार आपण् दल शिकार गरिवर जिम्तिक शङ्कराचार्य जथा मान्य मिल कथा तर परामर्श लोडा कथा विभिन्न प्रसंग धर्मीय प्रसङ्गले एसबुको अणदेखा हे्ञान गरा आमे आशाकर जो, जो म जगन्नाथ प्रेमी रह आशा जे से जो रही किसिमरा रहिआसी परम्पराको पूरा वर्तमान सरकार ସମ୍ମାନ ଦେବେ ଏବଂ ସେ ଆଧାରରେ ହିଁ ଶ୍ରୀମନ୍ଦିର ଚାଲିବ ଆଗକୁ ଦେଖନ୍ତୁ ଶ୍ରୀମନ୍ଦିରର ଶ୍ରୀମନ୍ଦିରର ପ୍ରତିଟି ନୀତି ପ୍ରତିଟି କାର୍ଯ୍ୟ ପ୍ରତିଟି ଯାହା ସେଠି ବ୍ୟବସ୍ଥା ଇଏ ଗୋଟିଏ ସତ୍ୱଲିପି ଉପରେ ଚାଲେ ସେଇଠି ନିର୍ଦ୍ଦିଷ୍ଟ ଭାବରେ ଲେଖା ହେଇଛି କ'ଣ ହେଲେ କ'ଣ ହେବ କେଉଁଠି କ'ଣ କରାଯିବ କାହାକୁ ପଚରାଯିବ କ'ଣ କେମିତି ହେବ ଇଏ ସବୁ ପୁରାପୁରି ଭାବରେ ଲିଖିତ ଅଛି ଶ୍ରୀମନ୍ଦିରର ପରିଚାଳନା ଯଦି ସତ୍ୟଲିପି ଅନୁଯାୟୀ ପୁରାପୁରି ଭାବରେ କରାଯାଏ ଏବଂ ଅତୀତର ଯେଉଁ ଅଭିଜ୍ଞତା ମନ୍ଦିରର ବିଭିନ୍ନ ସମୟର ଆଜି ଆଜି ଧରିନିଅନ୍ତୁ ଗୋଟେ ଉଦାହରଣ ଆପଣଙ୍କୁ କହୁଛି ଆଜିର ରଥଯାତ୍ରା ଯେଉଁ ହେବାକୁ ଯାଉଛି ଇଏ ଗୋଟିଏ ବିରଳ ରଥଯାତ୍ରା ତେପନ ବର୍ଷ ପରେ ଏଇଭଳିଆ ଏକ ରଥଯାତ୍ରାର ବିଧି ଆସିକି ପହଞ୍ଚିଛି ଆଜ୍ଞା ଯେଉଁଥିରେ କି ନବଯୌନ ବେଶ নেত্রোৎসব এবং শ্রীগুন্ডিচার যেত নীতিকাঁতি তিনিটা অলগা অলগা কার্য পুরা নীতিকা গোটিয়ে দিনে সারিলে মহাপ্রভু রথ কু হবে হেবে পহী হওয়া পরে রথ টণা হব এই কার্যু যেমি একস্তরী মশার যে কণ লা কেমিতি রথর ব্যবস্থা হয়েছিল কেমিতি নীতিকাঁতি করা পূজা পূজাপন্ডা মানে কোণ করতে দৈতা দৈতা বন্ধু মানে কোণ করতে এই কথা যে পুরা পু ভাবে লিখিত ভাবে অনেক ତେଣୁକରି ଶ୍ରୀମନ୍ଦିରର କୌଣସି କଥା ନୂଆ ହେବାର ନାହିଁ ସେଥିରେ ଯାହା ତାକୁ ଆଉ ଟିକିଏ ଆପଣ ସଜାଡ଼ିଲେ କେମିତି କେମିତି ସବୁ ଜିନିଷ ଶୃଙ୍ଖଳିତ ହେବ ସେ କଥାଟାକୁ ଦେଖିବାର ଆବଶ୍ୟକତା ଆମମାନଙ୍କର ଅଛି ସେଇଥିପାଇଁ ଗୋଟିଏ ଇଚ୍ଛାଶକ୍ତିଟିଏ ଦରକାର ତେଣୁକରି ଏଠି ଯାହା ଯାହା ଅଛି ସେ କଥାଟାକୁ କେମିତି ଠିକ୍ ଢଙ୍ଗରେ ହେବ ସେ ସତ୍ୱଲିପିରେ ଯାହା ଯାହା ଅଛି ଯେମିତି ଅଛି যোন ভা ভাৱেৰে যোনটো পৰামৰ্শ নিয়ো যাং কথা শুনিব যেমিতি অঁ একজেক্টলি সেই ভা প্ৰভুকৰ ৰীতি নীতি চলিব সেই ৰীতি নীতিৰে আমি কোনো কোনো কৰ্ত্ব নাই সেইৰে পৰিৱৰ্তন কৰিবল ভগৱান হিৱৰ্তন কৰিব তেণুকি সেইয়া আকি আগেৰে ৰখিকি ভগৱানৰ নীতি কাতি সবু জিনি সেই ডাঞ্চাৰে চলিব সেই ঢংগৰে চলিব সেই কোনো প্ৰকাৰ সন্দেহ নাই কি প্ৰায় প্ৰশ্নবী নাই କିନ୍ତୁ ଏ କଥାକୁ ନେଇକି ଚର୍ଚ୍ଚା ହେଲା ଏବଂ ଲୋକମାନଙ୍କ ମଧ୍ୟରେ ରୋଷ ଆସିଲା ଯେତେବେଳେ ପୂର୍ବ ସରକାର ସମୟରେ ମହାପ୍ରଭୁଙ୍କର ମଙ୍ଗଳା ଆଳତି ଅଟକାଇ ଦିଆଯାଉଥିଲା କାହାର ଦର୍ଶନ କିଏ ଆସି ପହଞ୍ଚି ପାରୁନଥିଲେ ବୋଲି ଦେଖନ୍ତୁ ସେ ସେ ବାବଦରେ ବହୁତ ଆମେ ସ୍ପଷ୍ଟ ଅଛୁ ଯେତେବେଳେ ଶୃଙ୍ଖଳିତ କରିବାକୁ ହେବ ସେତେବେଳେ ନିଶ୍ଚିତ ଭାବରେ ଅନେକ ଗୁଡ଼ିଏ କଠୋର ନିଷ୍ପତ୍ତି ବି ନେବାକୁ ପଡ଼ିବ ମୁଁ ଗୋଟିଏ କଥା ଆପଣଙ୍କୁ ଏଥର କହୁଛି ଯେହେତୁ ତିନି पर्यर नीतिका गोटी दनरे सकाळ करा आमे गोटे कठोर निष्पत्ति नेलु सब वर्ष विभिन्न प्रकारे राजनैतिक कहंतु विभिन्न फ्लाटनिटर लोक कहंतु विभिन्न प्रकार गण्यमान्य लोक सब जाय जाकि मंदिर भेटे पसिकी दर्शन करंती करीतकाल समय रे आमे गोटे कठोर निष्पत्ति नेलु जे मंदिर भेटे दर्शन को करणसी व्यक्ती कौसी भिआयपी कौणशी गण्यमान्य व्यक्ती काथर आमे परमिशन नाही ମନ୍ଦିର କମିଟିରେ ସେ କଥା ନିଷ୍ପତ୍ତି ହେଲା ଏବଂ ପରବର୍ତ୍ତୀ ସମୟରେ ସେହି ଆଧାରରେ ଆଜି ଏଥର ରଥଯାତ୍ରା ଆମେ ଶୃଙ୍ଖଳିତ ହେବ ବୋଲି ଏଇଥିପାଇଁ ଆଶା କରୁଛୁ ଯେ କୌଣସି ପ୍ରକାର ଇଣ୍ଟରଫିରେନ୍ସ ହେବ ନାହିଁ ପ୍ରକ୍ରିୟା ଯେଉଁ ନୀତିକାନ୍ତିର ଯେଉଁ ପ୍ରକ୍ରିୟା ଭିତରେ କୌଣସି ପ୍ରକାର ଇଣ୍ଟରଫିରେନ୍ସ ହେବ ନାହିଁ କେହି ଖରାପ ଭାବିପାରନ୍ତି କିନ୍ତୁ ବାସ୍ତବରେ ଏ କଥାଟାକୁ ପ୍ରଭୁଙ୍କର পহণ্ডি বি যে শীঘ্ৰে শীঘ্ৰ হলে যোন দেশ বিদেশ সবুডে ভক্তি বস্তু প্ৰভুকৰ ৰথটনা হ'ব কি হাত লগাইকি টানিব কি দূৰ দেখিব কি দূৰদৰ্শন দেখিব কিন্তু সমস্ত অপেক্ষা কৰি বেণুকি ৰথটনা শ্ৰীগুণ্ডিচা দিন হ'ব নিশ্চিতভাৱে ৰথ টণা যাব ই কথাটো দেখিব অপেক্ষা কৰি দৃষ্টিকোণৰ কিছু কঠোৰ নিষ্পত্তি নি যায় এইটা কলে সেইটা হ'ব নাই সেইটা কলে এই হ'ব নাই তেণুক সেই দৃষ্টিকোণৰ আমি নিশ্চিত ভাবলে কাহক খারাপ ভাবি পারে কি খারাপ পারে কিন্তু আমি এ কথা নিয়ে কি কো চালু যে আমি শৃঙ্খলা যেমি হলে হব সে কথা আমি আধার করি চালবু অন্য প্রসঙ্গ যাওয়া বরু শেষে খালি গোটে কথা জানিয়া কো চাইবি এ কথা কুইকি চর্চা হোচ্ছি যে এ সরকার পরিবর্তন জনতা পরিবর্তন কলে ভোট মাধ্যমে কিন্তু এ কথা কোহাচ্ছি যে জুমলি ভাবে শ্রীমন্দির যে চরম প্রকার মানে सबु प्रकार व्यचार देखा मिलला महाप्रभु को अटो डाला बस बुलागला उषुना चाउल गला भिक भिकारी सजे दिगला बाकी बाकी अनेक कथा कथला परिक्रमा मार्ग ये महाप्रभुं निष्पत्ति महाप्रभु आज सहयारी पारे नहीं लोक चर्चा कराजिक गणमाम चर्चा हो कथा के दुर्विश्वास रखती ଦେଖନ୍ତୁ ଗୀତାର ସେହି ଧାଡ଼ିକ ନିଶ୍ଚିତ ଭାବରେ ଆମ ସମସ୍ତଙ୍କ ମନକୁ ଆନ୍ଦୋଳିତ କରେ ଯଦା ଯଦା ହିଁ ଧର୍ମ ଗ୍ଲାନିର୍ଭବତୀ ଭାରତ ମୋ କହିବା କଥା ଯେତେବେଳେ ଅନାଚାର ଭ୍ରଷ୍ଟାଚାର ଅତ୍ୟନ୍ତ ସୀମାହୀନ ହୋଇଗଲା ସେତେବେଳେ ଭଗବାନ ସବୁବେଳେ ଆସିକି ସେଠିକୁ ଉଦ୍ଧାର କରନ୍ତି ସମାଜକୁ ଆଜି ମୁଁ ମୋ ନିଜକୁ ନିଜେ ଗୋଟିଏ ପ୍ରଶ୍ନ ପଚାରେ ଆମେ ମନ୍ତ୍ରିମଣ୍ଡଳ ତିଆରି ହେବାର ଘଣ୍ଟାକ ଭିତରେ ମନ୍ତ୍ରିମଣ୍ଡଳ ସମସ୍ତ ସଦସ୍ୟ ବସିକି ଏକା ସାଙ୍ଗରେ ନିଷ୍ପତ୍ତି ନେଲେ କାଉନ୍ସିଲ୍ ଅଫ୍ ମିନିଷ୍ଟରରେ ଯେ ଚାରି ଦୁଆର ଖୋଲି ଦିଆଯିବ ଆମ ପୂର୍ବରୁ ଗୋଟେ ସରକାର ଚବିଶ ବର୍ଷର ସରକାର ଥିଲା ବହୁ ଅଭିଜ୍ଞତା ବହୁ ଅଭିଜ୍ଞ ମନ୍ତ୍ରୀ ବହୁ ଲୋକ ଥିଲେ ମୁଖ୍ୟମନ୍ତ୍ରୀ ଚବିଶ ବର୍ଷର ଥିଲେ ସେମାନେ ଚାହିଁଥିଲେ ବି ପାଞ୍ଚ ମିନିଟ୍ରେ ସେ ମନ୍ଦିର ଦ୍ୱାର ଖୋଲି ପାରିଥାନ୍ତେ ଭଗବାନ କିନ୍ତୁ ତାଙ୍କ ଦ୍ୱାରା କରାଇଲେନି ଆମ ଦ୍ୱାରା କରେଇଲେ ଏ କଥାକୁ ଏଇଟା ଭଗବାନଙ୍କ ଇଚ୍ଛା ଛଡ଼ା ଆଉ କିଛି ନୁହେଁ ଦ୍ୱିତୀୟ କଥା ହେଲା ଦୁଇ ହଜାର ପନ୍ଦର ମସିହାରେ ଗୋଟେ ବିଧାନସଭାରେ ସଂକଳ୍ପ ପାରିତ କରିଥିଲେ ଗତ ସରକାର जे धान दर अणतीसश टाकली जी सरकार चे सी दु हजार पंधर दु हजार चवीस न बर्ष भेटा केपारी धान दर जी केंद्र सरकार ता बाद बाकी पैसा ओडीशा सरकार देवे करपारी पिठा इठा आहरी केते कण विभिन्न प्रकार करी करपारे किंतु धान किणा धानर किर कोई हाथ से ना आम सरकार आसा और जो एक टाँगें एक त्रिश टाइम घोषणा कलु तो ये भी भगवान गोटे लीला जे ओडार चाषी भारतीय जनता पार्टी सरकार अमल धान किर बढ़ू ये भी आउ गोटे द्वितीय कथा मुझ मो निजुक प्रश्न पचारे बेले बेले बता सरकार निष्पत्ति निष्पत्तिपारी था, था, था। तांको कोटी ना किंतुपारे नाही कोवकूट तटकेला ए भगवान निष्पत्ती भारतीय जनता पार्टी सरकार आसले एकता हव तुकरी दृष्टिकोणू पूरा विश्वास जे प्रभु श्रीजगन्नाथ संपूर्ण आशीर्वाद सरकार आसी ओतिर भल करने विकास करने एक संपूर्ण विकसित तो ओशार या जो प्रक्रिया नापी ये पूरा पूरी भाव भावे भगवान आशीर्वाद को सांगे चली बहुत बहुत धन्यवाद पुणि थे आपण को अभिनंदन एोजना जो जो गुड़िक प्रस्तुत करस आशा निश्चित रूपे रही आपण ता पूरण हाब बोली आमर विश्वास रही बहुत बहुत धन्यवाद